ມາ ມາ ມາພີ່ນ້ອງ ໃຜບໍ່ທັນໄດ້ນອນ ມື້ນີ້ມາກິນລວກຈິ້ມປາໝຶກເດີທຸກຄົນ. ມື້ນີ້ຄືຢາກກິນລວກຈິ້ມປາໝຶກ ກໍເລີຍໄປຫາຊື້ເອົາຜັກມາ ເພາະວ່າມີປາໝຶກຢູ່ໃນຕູ້ຢູ່ແລ້ວ ກໍເລີຍໄປຊື້ມາໄວ້ເນາະ. ເອົາມາຈັດໄປເລີຍ ຊື້ຜັກບຸ້ງ ເອົາຜັກຫົວໄຊເທົາ ເອົາຫຍັງມານີ້ແຫຼະທຸກຄົນ ມາກິນນະ. ວຸ້ນເສັ້ນມາຖົງໜຶ່ງ ຄືຢາກກິນສຸກີປາໝຶກນະ. ເຫັນມີປາໝຶກຢູ່ກໍເລີຍຄິດຢາກ ເອົາຊັ້ນຊະ ກໍເລີຍແບບວ່າຈັດໄປເລີຍ. ມື້ນີ້ແຊບໆຜູ້ດຽວຄືເກົ່າ ປາໝຶກຈັກສີ່ຫ້າໂຕນີ້ແຫຼະ ກິນບໍ່ເບິດດອກ ກິນສອງໂຕສາມໂຕກໍອີ່ມແລ້ວແຫຼະ ປາໝຶກໂຕໃຫຍ່ເດ້. ມາເດີ ມາເດີທຸກຄົນ ກິນສຸກີປາໝຶກມື້ນີ້ແຊບໆນຳກັນ. ມື້ນີ້ກໍມີນ້ຳຈິ້ມຢູ່ສອງລົດເດີ ມື້ນີ້ກໍມີນ້ຳຈິ້ມສຸກີ ແລ້ວກໍມີນ້ຳຈິ້ມຊີຟູດສອງຢ່າງນະ ເພາະວ່າກິນແບບສະບາຍນະ ບໍ່ໄດ້ໄປຖີໄປຖັນຫຍັງກັບຂອງກິນມາກມາຍດອກເນາະ. ກໍຄືນີ້ແຫຼະ ກິນສ່ວນຫຼາຍກໍຈະກິນຜັກນີ້ແຫຼະ ຢາກກິນລວກຜັກລວກຈິ້ມຫັ້ນນະ ໃສ່ນ້ຳຈິ້ມມັນຮູ້ສຶກມັນຫວານໆ ກິນກັບນ້ຳຈິ້ມມາສຸກີ. ທຸກຄົນມາ ມາ ປາໝຶກໂຕໂຕໆເລີຍເດີ ມື້ນີ້ເດີ. ກິນຄົນດຽວກໍຈະປະມານນີ້ທຸກຄົນ ຄຳໃຫຍ່ໄດ້ ບໍ່ເປັນຫຍັງ ບໍ່ມີໃຜວ່າ.